መርሐብኩም ሓይሳም ወሓይሳት መጣበለት ቴሌቪዝዮን ኤርትርያ፣ ምን እሊ እንዴ አትሌነ እግል ዮም ምዕል 2 ኖቨምበር ዱሉይ ለሀለ አክባር እንቀድምኩም። አክባር ለቀድግልኩም መሐመድ ጅማ መሐመድ አመራና ከአሰልፍ ለዐባይ ርእሱ። እት አቅሊም ግብለት ዲብ ባለ መራክዝ ክልኩል እበ ጋፍ ሐስ 17 መዋጥኒን ኮሮና ቫይረስ ጸንሐቶም። እት አቅሊም ጋሽ በርካ ከደማት ሕክምና እግል ጠወሮት ገብእ ለሀለ ካድም ፍገሪት ሰኔት ትትረከብ ምን ህሌት። ፈርዕ ውዛረት ዐመል ወራዕየት እጅትማዕየት ዲብ ምዴርየት ዳህላክ እግል ለሀለ 11 ዓኢላት አትሐደሮት ወደ እግለን። ሳሕል አልዓጅ ምስል ሕርያን ረአሰት ክሉቅ ለሀለ መሻክል ፈርሀት አምን ካልቅ ሀለ። ርኢስ አዘርቢጃን ምን ስያደት ዐዱ እስክ ኢፈግረት ምን ምስዳር ዐስከርየት ክምሰል ኢለአትካርም ሐበረ። እግል ዲብ ምፍጋር ጸሓይ ምግባይ በሐር ወዴ ለለታይኖት ጋዝ ጠቢዐት እስክ ክፍለት ኖቨምበር አትራይመቶ። ሐብሬ ምን ውዛረት ዓፍየት። እት አቅሊም ግብለት ዲብ በሀለ መርከዝ ክልኩል ዮም 2 ኖቨምበር እበ ገአፍ ሐስ 17 መዋጥኒን ኮሮና ቫይረስ ክምሰል ጸንሐ ዲዮም ተአከደ። እሎም ዲብ ሐልፋ ምዔላት ቅሩብ እብ ገበይ ጥልቀት ምን ኢትዮጵያ ለአቅበሎ መዋጥኒን 14 ዲብ መርከዝ ክልኩል ሰርሓ፣ ክልኤ ዲብ መርከዝ ክልኩል እንዳ ገርጊስ፣ ሐቴ ህዬ ዲብ መርከዝ ክልኩል ጸሮና ለጸንሐው ቶም። እሊ ክእኒ ዲንቱ ለቫይረስ እንደ ጸንሐ ዲዮም ዲብ እስብዳልየት አቅሊም ግብለት መራዕየት ገብእ እግሎም ለጸንሐው 14 መዋጥኒን እንደ ሐየው አስክ አብያቶም ሳርሐው። እብ አሳስ እሊ ብዝሔላ ዲብ ኤረትርያ እብ ዓመት እብ ኮሮና ቫይረስ ለጸበጠው መዋጥኒን አስክ እላ ሃድል ዮም 480 ባጽሕ ሀላ። 426 ምን እሎም እበ ገአ እግሎም መራዕየት እንደ ሐየው ምን እስብዳልያት ልሳርሖ ዲሀለው፣ 54 ህዬ አስክ እላ ዲብ እስብዳልያት ህለው። ውዛረት ዓፍየት፣ 2 ኖቨምበር 2020። እት አቅሊም ጋሽ በርካ ከደማት ሕክምና እብ መትመዳድ ወነውዕየት እግል ጠወሮት ለሸቀ ለሀለ ካድም ፍዕል ፍገሪት ሰኔት ትትረከብ ምኑ ክምሰል ህሌት፣ እት ፈርዕ ውዛረት ዓፍየት ናይለ አቅሊም መስኡል ውሕደት ከደማት ዓፍየት አሰይድ ገርጊሽ በየነ ሸርሐ። አካል መብረቱ ለአዳለየ ከበር ተፋሲሉ ምን ሓምድ አቡበከር። እት እቅሊም ጋሽ በርካ ከደማት ሕክምና እብ መትመዳድ ወነውዕየት እግል ጠወሮት ልሸቀ ለሀላ ካድም ፍዕል ፍገሪት ሰኔት ትትረከብ ምኑ ክምሰል ህሌት፣ እት ፈርዕ ውዛረት ዓፍየት ናይለ እቅሊም መስኡል ውሕደት ከደማት ዓፍየት አሰይድ ገርጊሽ በየነ ሸርሐ። እግል ኤሪና እተ ሀበየ ሐብሬ አሰይድ ገርጊሽ፣ እተ እቅሊም ከደማት ዓፍየት እት ሐምስ ደረጀት በህለት እት ወካይል ዓፍየት ደገጊት፣ መርከዝ ዓፍየት መዕየ እስብዳልያት፣ እስብዳልያት ወናይ እቅሊም እስብዳልየት መርጅዒ ክምሰል ልትሀየብ ሸሬሕ፣ እግል እሊ እብ ቅወት በሸር ወአላት እግል ጠወሮ ሸዐብ ምን ቅሩብ ለትወጀደ ከደማት እግል ልርከብ ለጅህድ ክምሰል ለአተላለ ወደሐ። አስክ እለ ሐድ 80 መርከዝ ዓፍየት እት ኩሉ ለእቅሊም እንደ ትመደደ እት ክድመት ክምሰል ልትረከብ ለሸርሐ ሰይድ ገርጊሽ፣ እት ባርንቶ ለትበኔት ናይ እቅሊም ባንከ ደም ወእት መዲነት ስነይ ለልትረከብ መርከዝ ብሑስ መላርየት ወሐናኒት፣ እት ተጠውር ናይለ ልትሀየብ ከደማት ዓፍየት ተረት ከምሰል ቡ ሐበረ። እት ለትፈናተ አውካድ ዲብ ኩሉ መራክዝ ዓፍየት ለሀላ መትየማም ቅወት በሸር ወመሻቀይ ዘመናይ አላት፣ እግለ እት እስብዳለት ዐበይ ልትረአ ለዐላ ብዝሔ ሽቁል እት አርሀዮት ተረት ዛይደት ክምሰል ቡ አሰይድ ገርጊሽ እብ ተውሳክ ሸርሐ። መስኡል ውሕደት ከደማት ዓፍየት እቅሊም ጋሽ በርካ አሰይድ ገርጊሽ በየነ ደንጎባ፣ ልትሀየብ ለሀላ ከደማት እግል ጠወሮት ሕኩመት እንብቱት ህሌት ፊራሮ ክምሰል ለአተላለ ትወዴ፣ እግለ ሔሰት ፍገሪት ወራታት ነዳፈት ድዋር፣ መትበረዖት ደም ወመሻረከት እተ ልትሀየብ ሙሓደራት ዝያድ እግል ልትከደም እሉ አትፋቀደ። እት ምዴርየት ሐጋት ሐረስቶት ምን ባልዒን ወምን ዝላም አውል እግል ልንገፎ እቶዮም እብ ሸፋግ እግል ለአቱ መክተብ ሐርስ ናይለ ምዴርየት አትፋቀደ። ስመር እዮብ ለአዳለዩ ከበር ተፋሲሉ ምን ዓሻ ዑስማን። እት ምዴርየት ሐጋት ሐረስቶት ምን ባልዒን ወምን ዝላም አውል እግል ልንገፎ እቶዮም እብ ሸፋግ እግል ለአቱ መክተብ ሐርስ ናይለ ምዴርየት ላካ። ዮም ዓመት ምነ እግል ልትሐረስ ለወጅቦ 18.118 ሄክታር ለ16.313 ሄክታር እብ ትራክተራት ወእብ ናይ ለመድ አግቡይ ልትሐረስ እት ሀላ፣ ማሼላ፣ ፉል፣ ቅርጡጥ ክምሰል ዘርአ ዲብ ሸሬሕ ለመክተብ፣ እብ ጌማም 522 ሚሊ ምትር ዝላም ክምሰል ዘልመት፣ ምስል ናይ ደዓም ዲብ ትትረኤ ህዬ ለሔሰት ክምሰል ዐለት ሸርሐ። ሓለት እክል እተ ምዴርየት ምስል ቴለል ዝላም ወለዐለ መዳሊት ክምሰል ትትፈንተ ለሸርሐ መስኡል ለመክተብ ሻብ ኢዮብ ተስፋይ፣ እት እዳራት ደዋይሕ ዐድ ዕመር፣ ዐድ አረይ፣ ሐሺሻይ፣ ኢዳምር ወእንጭናቅ ሰኒ ክምሰል ሀላ፣ እት እዳራት ደዋይሕ ወአወንጀሊ፣ ዐድ ፋካይ፣ ሸባቅ፣ ባዶብ ወድዋራት ሐጋት ህዬ አስክ እላ ሐዋን ክምሰልቱ ዋድሐ። መሰል ሰኔት ላቶም ሐረስቶት እብ ተረቶም ወራታት ሕፍዘት ማይ ወትርበት እንዴ ሰርገለው፣ ትራክተራት እንዴ ኢልታከው እት እዋን ምን ሐርሰው በርከት ለብእተይ እግል ለአቱ መስኢት ክምሰል ቦም እት ለሐብሮ፣ እትሊ ወክድ እሊ ዲብ አከቦት እክል፣ ቃንጪ ወሰዐር ፍሩራም ክምሰል ህለው ሐበረው። ፈርዕ ውዛረት ዐመል ወራዕዮት እጅትማዕየት ዲብ ምዴርየት ዳህላክ እግል ለሀለየ የታይም ወምስክነ ጠቢዐት ለቦም ወድግል ለራፍዓ 11 ዓይለት ዲብ ዮም 29 ኦክቶበር አትሐደሮት ወደ እግለን። ለቀደም እለ እብ መስኡሊን እዳራት ደዋዬሕ ሜርሐት ልጃን ላትሌላየ ዓይላት እብ ዐውል 110 አልፍ ነቅፈ መቶር ለአለቡ ጅላብ ክምሰል ሐድረያ ምን አካን ለበጽሐተነ ሐብሬ አመረት። መስኡል መክተብ ውዛረት ዐመል ወራዕየት እጅትማዕየት ዲብ ምዴርየት አሰይድ ሐሰን ዐሊ እግል ኤሬና ዲብ ሀበየ ሐብሬ፣ እብ ሀደፍ ለበርናምጅ ለዓኢላት እበ ገአት እግለን ሰዳይት ወመታብዐት እንዴ ትነፍዐያ ርሐን ዲብ ቀድራ ዲብ ደረጀት እግል ልብጽሐ ክምሰል ተአከደ። ወኪል ፈርዕ ውዛረት ዐመል ወራዕየት እጅትማዕየት ዲብ አቅሊም ቅብለት በሐር ቀያሕ አሰይድ እስማዒል ዑስማን እብ ጀህቱ፣ ለዓኢላት እብ ጅላብ እግል ሕደራ ለተሐራ እቡ ሰበብ፣ መናበረት እቅትሳድ ወእጅትማዕየት ናይለ ባካት ዲብ ሕሳብ እንዴ አትየት ክምሰልቱ እንዴ ሐበረ፣ አትሐደሮት ለገብእ እግሎም መናበረቶም እግል ለአስኑ ዲበ ወድወ ጅህድ ሰዳይት ለውዛረት ክምሰል ኢትትፈንተዮም አከደ። እብ ጀህት ብዕደት ዲብ እዳረት ደዋዬሕ ዲብ ርእሲና ምዴርየት ዔለ በርዕድ 277,511 ነቅፈ እብ እዳረት እግል ለትሌለው 126 ዓይላት ግድዓት ካፈላ። ፈርዕ ውዛረት ሐርስ አቅሊም ግብለት ዲብ ለትፈናተ እዳራት ደዋይሕ ምዴርየት ሰንዐፈ ሐድ 20 አልፍ ወርሕ ለዓማሩ ጨወጪት እብ ዐውል ራቴዕ ዲብ ሐረስቶት ወዘዐ። በዓል መቅደረት ተዋብ ደወሪ ዲበ ምዴርየት ስዒድ ሳልሕ እግል ኤሬና ዲብ ሀበየ ሐብሬ ለበርናምጅ ክፋል ናይለ ሐረስቶት ለልትመቃረሕ ወራታት ሐርስ እንዴ ሰርገለው ዒን እተይ እቅትሳድ እግል ለአድምኖ ክምሰልቱ እንዴ ሐበራ፣ ለእግል ክል ሐቴ እብ ሕሳብ 15 ናቅፈ ለተሀየበ ጨወጪት እብ ዋጅብ እግል ልራዕያሁ ወልመውናሁ አትፋቀደ። ሐረስቶት እብ ጀህቶም ጎማት ሰብ ምህነት እንዴ እብ ፍዕል እንዴ አውዐለው ወለለትሐዘ ወራታት እግል ሊደው እግለን ክምሰል ከድሞም አከደው። እላ ሰነት እላ እንዴ ኢተምም ዲብ ጠረፍ እዳራት ደዋይሕ ዝያድ 25 አልፍ ጨወጪት እግል ልትወዘዕ በርናምጅ ክምሰል ሀላ ምን መክተብ ሐርስ ናይለ ምዴርየት ለአትረከበት ሐብሬ ተፍህም። ሓይሳም ወሓይሳት መጣብላትና ሐቆላ ሐጫር መትዓደይት አክባር ካርጅ ልተላሌ። ሳሕል አልዓጅ አይቨሪ ኮስት በለቱ ምስል ሕርያን ረአሰት ክሉቅ ለሀላ መሻክል አምን ፈርሀት ካልቅ ክምሰል ሀላ ሸርሐ። እሊ ለሸርሐ ፍገሪት ረስምየት ናይላ ዲብ ዮም 31 ኦክቶበር ለገአ ሕርያን ረአሰት እንዴ ኢትሸረሕ፣ ርኢስ አላሳን ዋታራ ሰልጠት ጻብጥ ክምሰል ሀላ ዲብ በለድ ህደግ ዲብ ለሀለ ወክድ፣ ሜርሐት መትቃወመት ሐዘ ወመኢዲኖም ዲብ ሸዋርዕ እንዴ ፈግረው መቃወመቶም እግል ለአስምዖ ሰበት ለሀከው ቱ። እብ አሳስ ናይ ሰልፍ ተቅሪር ርኢስ አላንሳን ዊታራ ፍገሪቱ ዲብ አትአከደ ዲብ 20 አቅሊም እብ ሶት ዛይደት ልትዐወት ዲብ ሀላ፣ ናይላ ጠርፈ 86 አቃሊም ፍገሪት ህዬ ዲበ መጽእ አምዔላት እግል ልሸረሕ ክምሰልቱ ዲበ ለትሐበር ዲብ ለሀለ ወክድ ቱ። ቀደም ለሕርያን እበ ቀንጸ መቃወመት ሸዐብ ፍንጌ መኢዲን ወመትቃወመት ወአቅዋቶም እበ ቀንጸ ደግሽ ምን ልውሕዶ 35 ነፈር ክምሰል ቀተለው ወብዝሓም ክምሰል ጀርሐው ተቃሪር ዲብ ለሐብሮ፣ ሕኩመት ሳሕል አልዓጅ ለአንዓር እግል ተህውን ወአምን እግል ትዕቀብ ዴሽ እት ፍርርት ክምሰል ህሌት አትአመረት። እብ አሳስ ዔማታት አክባር ለዐድ ዲብ ርሖም ለፈርሀው እብ አላፍ ለልትዐለቦ ስካን መዳይን ዐበየ አስክ ብሩር ለሀርቦ ክምሰል ሀለው ተአከደ። ሰነት 2020 ምስል ሕርያን ረአሰት ዲብ ሳሕል አልዓጅ እበ ቀንጸ ደግሽ ምን ልውሕድ 3000 ነፈር ክምሰል ቀተለው ልትዘከር። ርኢስ አዘርቢጃን ኢልሃም ዓሊየቭ፣ ዴሽ አርሜንያ ምን ስያደት ዐዱ እስክ ኢፈግራ ለአንበጠ ምዛር ዐስከርየት ክምሰል ኢለአትካርሞ ሸርሐ። ለተይልል እብ ገበይ ሰላም እግል ለአክትም ንየት ዐዱ ክምሰልቱ፣ ምናተ አርሜንያ ዲብ መባደረት ሰላም ንየት ክምሰል አለባ ርኢስ ዓሊየቭ ሐበራ። እበ ሱሳይ ሳምን እድውር ለሀለ ህጁም አስለሕ ክቡድ ወሰዋሪክ ዲብ ረአስ ዴሽ አርሜንያ ዲብ አዳም ጠለቃት መደረት ክምሰል ጀሬት ቱ አዘርቤጃን ለሸኬ። አርሜንያ እብ ተረታ ዲብ ረአስ አዘርቤጃን ሕድ ለሸብህ ከሳይር ጀረ ክምሰል ሀላ ዲብ ተአክድ፣ ወድየ ለህሌት ምዛር ዐስከርየት እግል ተአደቅቦ ክምሰልታ ተአመረት። ምን ሐረስ እሊ ለቅድየት ዲብ ወቅት ቅሩብ እግል ተአክትም ለህሌት መቅደረት ጨባብ ክምሰልታ መሕሊልን ዐስከርየት ወግቡም ለሀይቦ። እግለ ምን ዮም 27 ሰብተምበር እንደ አንበጠ ልጠላለ ለህለ ነዓር እግል አትሀድኦት ለትበጽሐት እትፋቅየት አብጠሮት ዘብጥ እብ ትሉሉይ ትትከየድ ክምሰል ጸንሐትመ ለተአመር። እበ ነዓር ምን ክልኢቱ ለጀሃት 5000 ዐስከሪ ክምሰል ቀተለው ቱ ሩስያ ለተሐብር። ለቅድየት ዲብ ፍንጌ አርሜንያ ወአዘርቤጃን ሌጠ እንዴ ኢትገብእ፣ ዲብ ፍንጌ ሩስያ ወድወል ምውዳቅ ጸሓይ ፍንጌር እግል ትክለቅ እምቡድት ክምሰል ህሌት መሐልሊን ስያሰት ወዐስከርየት ናይለ ድዋር ለአፍህሞ። ትርክ ዲብ ምፍጋር ጸሓይ ናይ ምግባይ በሐር ወድዮ ለህሌት ታየኖት ጋዝ ጠቢዐት አስክ ክፍለት ናይ እሊ ወርሕ ጎና እግል አተላልዮ ክምሰልተ ተአመረት። ለምስዳር እላ ለሰቀት ግሪክ ክምሰል ኢጠመሽሽ ምና ተሐብር ሰበት ህሌት፣ ዲብ ፍንጌ ክልኢተን ለድወል ክሉቅ ለሀለ ፍንጌር ዝያድ እግል ልትኬለም ክምሰል ቀድር መተቅብለት ለአፍህሞ። ትርክ እግል ለወራታት ታየኖት ዲብ ዮም 4 ኖቨምበር እግል ተአትካረሞ ክምሰልታመ እሸርሕ ጸንሐት ተ። ድቁባት ድወል ዲብ ጋሪት እዴሀን እግል ለሓብረ እንቡታት ሰበት ሀላ፣ ዲብ መደት ዐጫር ለለአከትም ክምሰል ኢመስል ምስለ ጋሪት ቅርብ ለቦም ጀሃት ለሀድጎ ሀለው። እትሓድ አውሮፓ ዲብ ረአስ ትርክ መንዕ እግል ልቀርር ክምሰል ቀድር ለሐዝር ክምሰል ሀላ ለልትአመር ዲብ ገብእ፣ ትርክመ ሕድ ለሸብህ ምስዳር ክምሰል ትነስእ ተሐብር ህሌት። ሐሳም ወሐሳት መጣብላትና አክባር ዲላ ታማ ሰላም ንትርኤ።